ນີ້ໜູໄປງານສົບແມ່ຍ່າທວດມາຈ້າ. ແຕ່ລະໝ່ອງແຕ່ລະບ່ອນມັນກະຊິແຕກຕ່າງກັນອອກໄປ ມັນກະແລ້ວແຕ່ມົນທົນເດີ. ສະຫວັດດີພີ່ນ້ອງປ້ອງປາຍສູ່ຄູ່ສູ່ຄົນ, ຕອນນີ້ຄືຢູ່ໃນຊ່ອງສະໃພ້ຈີນໂຕແຊບ ທີ່ເພິ່ນເລີ່ມພິທີຕອນທີ່ສົບເພິ່ນຢູ່ເຮືອນນັ້ນ ໜູບໍ່ໄດ້ຖ່າຍມາໃຫ້ເບິ່ງເດີຈ້າ. ເກງໃຈເຈົ້າພາບເພິ່ນ ໜູກະເລີຍຖ່າຍອັນຕອນທີ່ເຂົາຍ່າງດີກວ່າ. ພວກໜູໄດ້ຍິນຂ່າວວ່າອັນແມ່ຍ່າທວດເສຍ ພວກໜູກະມາເລີຍເດ້ຈ້າ. ເພິ່ນເລີ່ມເຮັດພິທີຕອນບ່າຍໂມງ. ມື້ແລກທີ່ເພິ່ນເສຍຈະຕ້ອງມີຕັ້ງແຕ່ຕະກູນເພິ່ນເທົ່ານັ້ນທີ່ມາເດີຈ້າ. ໃກ້ເຮືອນເພິ່ນຈະບໍ່ມີໃຜມາ. ວ່າມື້ຖັດໄປນະ ໃກ້ໆເຮືອນເຖິງຊິມາຊ່ອຍງານຈ້າ. ເພິ່ນເລີ່ມພິທີ ເພິ່ນກະຊິແຈກໝວກສີຂາວໃຫ້ໃສ່ສູ່ຄົນ. ພໍຮອດເວລາ ພວກໜູຈະຕ້ອງເຂົ້າໄປໃນເຮືອນເພິ່ນ ກັນໄປຢືນຢູ່ຂ້າງໆໂລງສົບ. ທີນີ້ເປັນຕາຢາກຫົວ ຢາກຫົວ ໜູນັ້ນກະບໍ່ຮູ້ຈັກ. ເຂົາແຍກຊາຍຍິງ ຊາຍຢູ່ທາງຊ້າຍ ຍິງຢູ່ທາງຂວາ. ລາວໄປຢືນທີ່ດີຢູ່ຂ້າງຜົວໜູແໝ. ກະມີການສວດຢູ່ເດ້ຈ້າ ແຕ່ວ່າບໍ່ແມ່ນພະເດ້. ວ່າຢູ່ນີ້ເພິ່ນບໍ່ມີສາສະໜາ ແລ້ວທຸກຄົນຢູ່ໃນງານຈະຕ້ອງຄຸກເຂົ່າຢູ່ຂ້າງໂລງເພິ່ນ. ທາງນອກເຮືອນເພິ່ນກະຊິເອົາສາດກັ້ງໄວ້ແໝ ໝ່ອງປະຕູ. ເພິ່ນກະພາກັນເຜົາອັນກະດາດສີເຫຼືອງໆຫັ້ນລະ. ພໍເພິ່ນສວດແລ້ວ ພວກໜູກະຕ້ອງຍ່າງອອກມານຳທາງແນວນີ້ລະ. ຕອນແລກໜູກະວ່າເພິ່ນຍ່າງພາກັນມາຫຍັງ ບັກໄກໜຶ່ງເດ້. ຄືຈັ່ງເພິ່ນພາກັນຍ່າງມາສົ່ງສະການນີ້ແໝຈ້າ. ວ່າຢູ່ນີ້ພວກໜູນັ້ນພາກັນຍ່າງມາເຜົາເຮືອນນ້ອຍ. ທີ່ຈະເຜົາ ພວກໜູກະຈະຕ້ອງຖອດໝວກ ແລ້ວກະເຄົາລົບເພິ່ນສາມເທື່ອ. ແລ້ວພິທີ ພວກໜູກະຕ້ອງຍ່າງເດີນໜ້າ ຫ້າມຍ່າງກັບຫຼັງຫັນເດ້. ຕອນກັບເມຍນີ້ ໜູກະຊິເຫັນວ່າບາງຄົນເປັນຫຍັງຄືຟ້າວຍ່າງແທ້. ບາງຄົນກະຕັ້ງໜ້າຕັ້ງຕາແລ່ນໄປເຮືອນງານສົບເດ້ຈ້າ. ເຫັນວ່າເຂົາຄືແລ່ນວະ ຫຼືວ່າເຂົາຢ້ານຜີຫຼອກບໍ່ນຳກົ້ນ. ລຸງວ່າບໍ່ແມ່ນວ່າເຂົາຢ້ານຜີຫຼອກ ແຕ່ວ່າຖ້າໃຜຮອດເຮືອນກ່ອນ ຊິລ່ຳລວຍໄປໜ້າ ເພິ່ນວ່າ. ພໍແຕ່ໜູໄດ້ຍິນເທົ່ານັ້ນລະ ໜູແລ່ນຕັ້ງໜ້າຕັ້ງຕາແລ່ນເລີຍ. ຄົນຜູ້ເຖົ້າທີ່ຍ່າງນຳກົ້ນພວກໜູເພິ່ນຫົວຂວັນວ່າຊັ້ນ. ພໍຮອດເຮືອນລຽບຮ້ອຍ ພວກໜູກະຕ້ອງໄປເຄົາລົບສົບເດ້ຈ້າ. ເຄົາລົບລຽບຮ້ອຍ ເພິ່ນກະຈະຕ້ອງໃຫ້ກິນຂະໜົມ. ຂະໜົມນັ້ນໃຜກິນຫຼາຍກະໄດ້ເງິນຫຼາຍ ເພິ່ນວ່າ. ໜູກິນນິດດຽວພໍ ເພາະວ່າມັນຫວານເກີນໄປ. ລືມເວົ້າສູ່ຟັງແໝ ສົບຢູ່ຈີນນະ ບໍ່ມິດຊິດແໝ ເປັນໂລງກະຈົກແໝຈ້າ. ເປັນໂລງເຢັນຢູ່ ແຕ່ວ່າຫັ້ນເປັນກະຈົກ. ແຕ່ໜູກະບໍ່ກ້າໄປສ່ອງດອກ ເພາະວ່າໜູຢ້ານຕິດຕາ. ຍ່າທວດນະເພິ່ນເສຍຢູ່ໃນເມືອງ ແຕ່ວ່າຕາມປະເພນີແລ້ວ ຕ້ອງເອົາມາເຮັດພິທີນະຢູ່ບ້ານເກີດເພິ່ນ.